हिस्ट्री से माने माने बाबा बुझी गलो सार को ठीक है पूरा करे मोर जोग्राफी का सहेरु सहे हेलो बाबू कोन करी हिस्ट्री जमारू हलो तेरी की हिस्ट्री प्रति ध्यान देले सिना रहिबो ଆଉ କିଛି ଅସୁବିଧା ନାହିଁ ଏ ତମେ ଆସି ଯାଇଛ ମାନେ ଟିକେ ହିଷ୍ଟ୍ରି ପ୍ରତି ଟିକେ ଧ୍ୟାନ ଦବ ନା ଜୋଗ୍ରାଫି ଟିଚରକୁ ଖବର ଦେଇଛି ସିଏ ହୁଏତ ଆସି ପହଞ୍ଚିଯିବେ ପହଞ୍ଚିଯିବି ନୁହଁ ପହଞ୍ଚି ସାରିଛି uno ଆୟୁଷ୍ମତୀ ଭବ କଣ ଖାଇବ सारे मोना आपण खाइबी 24 घंटा खाली खाइबो बोल ना ମୁଁ ତ ବି ଆଣି ଗୋଟେ ଆପଣ ବି ସାର୍ ଗୋଟେ କାମ କରୁ ଆସିଲା ବେଳକୁ କିଛି ବି ଜିନିଷ ଖାଇବା ଜିନିଷ ଏ ସାର୍ ନେଇକି ଆସିଥିବେ ମାଗିଲେ ଦେଇ ଦେଉଥିବେ ହେଲା ଆଉ ହେଲେ ସାର୍ ଆପଣଙ୍କ ନାଁଟା ଏପିଏଲ୍ पापा एपी ए सरकार के तरफ से मांगना चावल और गहूं दे ए से खाई घंटा खाली नो ना गुटा कैसे भीतर कौन है ए सरला गुटा आलतू फालतू लोक अरे बीपीएल माने पत्ती बेला लोक आमे बड़ बड़िया को पाख लोक ଆଉ ଆମେ ବି ଏପିଏଲ୍ ମାନେ ଆସିବୁ ଆଉ ଟିକେ ସାଇଡ୍ ଏ ଭଣଜା ତମେ ଏପିଏଲ୍ ସାଙ୍ଗ ଆଗରୁ ଚିହ୍ନିଛ चिनीची माने ହଁ आमे दुई जना भी दाना भाई ହଁ तू ज्येष्ठ ଆଉ ମୁଁ କନିଷ୍ଠ ଆଉ ମୋର କିଛି ଅସୁବିଧା ନାହିଁ ଆଉ ତମେ ଦି ଭଣଜା ଏକାଠି ହେଇଛ ମାନେ ମୋ ଝିଅର ବୁଦ୍ଧିମତୀଟା ଖାଲି ଜାଣିବ ହଉ ଏଥର ତମେ ଗୋଟେ ଟାଇମ୍ ଠିକ୍ କର କିଏ କୋଉ ସମୟରେ ମୋ ଝିଅକୁ କରିବ